በስመ አብ ወወልድ ወመንፈስ ቅዱስ አሐዱ አምላክ። ራእዩ ለዮሐንስ ምዕራፍ 6። ወሶበ ፈትሐ ዝክቱ በግዕ አሐደ ማኅተመ እምነ ሰብዐቱ ማኅተሚሃ ይቤለኒ አሐዱ እምነ እልክቱ አርባዕቱ እንስሳሁ ነዓ ርኢ። ወሰማዕኩ፣ ነአ ብለውም የሚያነሱ አሉ፣ በትንሽ ማለት ነው። ነዓ ርኢ። ወሰማዕኩ ቃሎ ከመ ነጐድጓድ ወርኢኩ ናሁ ፈረስ ጸዓዳ ይወፅእ ወዘይጼዐኖ ቀስተ ያጸንዕ ወወሀብዎ አክሊለ ወወፅአ ከመ ይማእ ወሞአ። ወሶበ ፈትሐ ካልአ ማኅተመ ይቤለኒ ካልእ እምውስተ እንስሳሁ ነዓ ርኢ። ወወፅአ ካልእ ፈረስ ቀይሕ ወአዘዝዎ ለዘይጼዐኖ ከመ ይንሣእ ሰላመ እምነ ምድር ከመ ይትቃተሉ በበይናቲሆሙ ወመጠውዎ ዐቢየ መጥባሕተ። ወሶበ ፈትሐ ሣልሰ ማኅተመ ይቤለኒ ሣልስ እምውስተ እንስሳሁ ነዓ ትርአይ። ወወፅአ ፈረስ ጸሊም ወዘይጼዐኖ መዳልወ ያጸንዕ። ወሰማዕኩ ቃለ በማእከሎሙ ለእልክቱ አርባዕቱ እንስሳሁ ከመ ቃለ ንስር ወይብል መስፈርተ ሥርናይ በዲናር ወሠለስቱ መስፈርተ ሰገም በዲናር ወወይንሰ ወቅብእ ኢየአብሩ። ወሶበ ፈትሐ ራብዐ ማኅተመ ዘሰማዕኩ ቃለ ዘይቤለኒ ራብዕ እምነ እንስሳሁ ነዓ ትርአይ። ወወፅአ ፈረስ ሐመልሚል ወዘይጼዐኖ ሞት ስሙ ወሲኦል ትተልዎ ወወሀብዎ ሥልጣነ ላዕለ ራብዒተ እዴሃ ለምድር ከመ ያስተቃትሎሙ በሐጺን ወበረኃብ ወበሞት ወበአራዊተ ምድር። ወሶበ ፈትሐ ኃምሰ ማኅተመ ርኢኩ ታሕተ ምሥዋዕ ነፍሶሙ ለእለ ተቀትሉ በእንተ ቃለ እግዚአብሔር ወበእንተ ዘዐቀቡ ሕጎ ወጸርሑ በቃል ዐቢይ ወይቤሉ እስከ ማእዜኑ እግዚኦ ቅዱስ ወጻድቅ ኢትትቤቀሎሙኑ ወኢትኴንኖሙ በእንተ ደምነ እምእለ ይነብሩ ዲበ ምድር። ወወሀብዎሙ አልባሰ ብሩሀ ለለ አሐዱ እምኔሆሙ ወይቤልዎሙ ከመ ያዕርፉ ዓዲ ኅዳጠ መዋዕለ እስከ አመ ይትፌጸሙ እለ ከማሆሙ አግብርተ እግዚአብሔር ወአኀዊሆሙ እለ ሀለዎሙ ይትቀተሉ ከማሆሙ። ወሶበ ፈትሐ ሳድሰ ማኅተመ ኮነ ካዕበ ዐቢይ ድልቅልቅ ወጸልመ ፀሐይ ወወርኅኒ ከመ ደም ኮነ ኵለንታሁ ወከዋክብትኒ ወድቁ እምሰማይ ከመ ቈጽለ በለስ ሶበ ይዘብጦ ዐቢይ ነፋስ። ወሰማይኒ ተጠውመት ከመ ክርታስ ዘይጠወም አድባርኒ ወደሰያት ሰሰሉ ኵሉ። ወነገሥተ ምድርኒ ወመሳፍንት ወመላእክት ወአብዕልት ወዐበይት ወኵሉ ገብር ወአግዓዚ ተኀብኡ ውስተ በዓታት ወውስተ አድባር። ወይቤልዎሙ ለአድባር ወለጸዋልዕት ደቁ ላዕሌነ ወክድኑነ እምገጸ ዘይነብር ዲበ መንበር ወእምነ መዓተ በግዑ እስመ በጽሐት ዕለተ መዓቱ ዐባይ ወመኑ ይክል ተቃውሞታ። ምዕራፍ 7። ወእምድኅረ ዝንቱ ርኢኩ አርባዕቱ መላእክት ይቀውሙ ውስተ አርባዕቱ መኣዝኒሃ ለምድር ከመ የአኀዙ ከመ ኢይንፋሕ ነፋስ ውስተ ምድር ወኢውስተ ባሕር ወኢውስተ ዕፀታት። ወርኢኩ ወነጸርኩ ወመጽአ ካልእ መልአክ እምነ ጽባሕ ወይጸውር ማኅተመ እግዚአብሔር ዘሕያው ለዓለም። ወይቤሎሙ በዐቢይ ቃል ለእልክቱ አርባዕቱ መላእክት እለ ተውህበ ሎሙ ይቅሥፍዋ ለምድር ወለባሕር። ወባሕቱ ይቤሎሙ ኢታሕምሙ ምዕረሰ ኢምድረ ወኢባሕረ ወኢዕፀታተ እስከ ይትኀተሙ አግብርተ እግዚአብሔር ውስተ ፍጽሞሙ። ወሰማዕኩ ኍልቆሙ ለእለ ተኀትሙ 14,400 እለ ተኀትሙ እምውስተ ኵሉ ደቂቀ እስራኤል። እለ እምውስተ ሕዝበ ይሁዳ 10,020፣ ወእለ እምውስተ ሕዝበ ሮቤል 10,020፣ ወእለ እምውስተ ሕዝበ ስምዖን 10,020፣ ወእለ እምውስተ ሕዝበ ሌዊ 10,020፣ ወእለ እምውስተ ሕዝበ ጋድ 10,020፣ ወእለ እምውስተ ሕዝበ አሴር 10,020፣ ወእለ እምውስተ ሕዝበ ንፍታሌም 10,020፣ ወእለ እምውስተ ሕዝበ ምናሴ፣ ምናሴም ይላሉ በወዳቂ፣ 10,020፣ ወእለ እምውስተ ሕዝበ ይሳኮር 10,020፣ ወእለ እምውስተ ሕዝበ ዛብሎን 10,020፣ ወእለ እምውስተ ሕዝበ ዮሴፍ 10,020፣ ወእለ እምውስተ ሕዝበ ብንያም 10,020። ወእሉ እንከ እሙንቱ እለ ተኀትሙ። ወእምድኅረ ዝ ርኢኩ ሰብአ ብዙኃነ ዘአልቦ ዘይክል ኆልቆቶሙ እምነ ኵሉ ሕዝብ ወአሕዛብ ወነገድ ወበሐውርት ይቀውሙ ቅድመ መንበሩ ወቅድመ በግዑ ወይለብሱ አልባሰ ብሩሀ ወያጸንዑ ውስተ እደዊሆሙ ጸበርተ ወይጸርሑ በቃል ዐቢይ ወይብሉ ፍርቃን ለአምላክነ ለዘይነብር ዲበ መንበሩ ወለበግዑ። ወይቀውሙ ኵሎሙ መላእክት ወሊቃናት ዐውደ መንበሩ ወእልክቱኒ አርባዕቱ እንስሳሁ ሰገዱ በገጾሙ ቅድመ መንበሩ ለእግዚአብሔር ወይብሉ አሜን ሎቱ ስብሐት ወባርኮት ወጥበብ ወአኰቴት ወኃይል ወጽንዕ ለአምላክነ ለዓለመ ዓለም አሜን። ወይቤለኒ አሐዱ እምነ ሊቃናት እሉ እለ ይለብሱ አልባሰ ብሩሀ እምአይቴ መጽኡ? ወእቤሎ እግዚኦ አንተ ተአምር። ወይቤለኒ እሉ እሙንቱ እለ መጽኡ እምዐቢይ ሕማም ወኀፀቡ አልባሲሆሙ ወአንጽሑ በደመ በግዑ። ወበበይነ ዝንቱ በጽሑ ቅድመ መንበሩ ለእግዚአብሔር ወይሴብሕዎ መዓልተ ወሌሊተ በውስተ መቅደሱ ወየዐርፍ ኀቤሆሙ ውእቱ ዘይነብር ዲበ መንበሩ ወይጼልል ላዕሌሆሙ። ኢይርኅቡኒ ወኢይጸምኡኒ ወፀሐየ ሐሩርኒ ኢይረክቦሙ፣ እስመ በግዑ ዘቅድመ መንበሩ ይርዕዮሙ ወይመርሖሙ ውስተ ነቅዐ ማየ ሕይወት። ወያሴስል እግዚአብሔር አንብዐ እምአዕይንቲሆሙ።